ନମସ୍କାର, ଅର୍ଗସ ବିଗ୍ ବ୍ରେକିଂକୁ ଆପଣଙ୍କୁ ସ୍ୱାଗତ କରୁଛି ମୁଁ ଦୁର୍ଗାଶିଷ। ମୋ ସହିତ ଅଛନ୍ତି ମୋ ସହଯୋଗୀ ଅପୂର୍ବ। ଏବଂ ଏ ଯୋଉ ବଡ଼ କଥା ଆସୁଛି, ବଡ଼ ପ୍ରସଙ୍ଗ ଯେ ମୋ ପରିବାରରୁ ବାଦ କି, ମୋ ପରିବାରରୁ ବାଦ କିଏ ପଡ଼ିଛନ୍ତି ରୁବି କୁମ୍ଭାର, ଯିଏ ହେଉଛନ୍ତି ମୃତକ, ଯାହାଙ୍କୁ ହାଜତରେ ପିଟି ପିଟି ହତ୍ୟା କରିଥିବାର ସାଂଘାତିକ ଅଭିଯୋଗ ଆଣୁଛନ୍ତି ତାଙ୍କ ପତ୍ନୀ ରୁବି କୁମ୍ଭାର। ରୁବି କୁମ୍ଭାର ଏବଂ ଗୋବିନ୍ଦଙ୍କ ପରିବାର ମୋ ପରିବାରରୁ ବାଦ ପଡ଼ିଛନ୍ତି କି? ଏବଂ ଅପୂର୍ବ, ମୁଖିଆ ଯାଉଛନ୍ତି ବରଗଡ଼ ଏବଂ ରୁବି ନ୍ୟାୟ ମାଗୁଛନ୍ତି, ରାସ୍ତାରେ ଛିଡ଼ା ହେଇଛନ୍ତି, ସମସ୍ତଙ୍କୁ ଭେଟୁଛନ୍ତି, ଅହୋରାତ୍ର ଆନ୍ଦୋଳନ କରୁଛନ୍ତି। ମୁଖିଆଙ୍କ ନଜର ପଡ଼ିବ ତ, ଅପୂର୍ବ? ଏବଂ ଯେଉଁଭଳି ଭାବେ ଗୋବିନ୍ଦଙ୍କୁ ହତ୍ୟା କରାଯାଇଛି, ତାହା ପରବର୍ତ୍ତୀ ସମୟରେ ତଦନ୍ତ କେଉଁ ବାଟରେ ଯାଇଛି ଏବଂ ଯେଉଁ ପୋଲିସ ନାଁରେ ଅଭିଯୁକ୍ତ ଅଛି, ଅଭିଯୋଗ ଅଛି, ସେଇ ପୋଲିସର ତଦନ୍ତ ସେଇ ପୋଲିସ ହିଁ କରୁଛି। ତ ଏଥିରୁ ଆପଣ ଅନୁମାନ କରିପାରିବେ ଯେ ଯାହା ନାଁରେ ଅଭିଯୋଗ, ତାହାରି ସାଥୀ, ତାହାରି ସାଙ୍ଗ କେଉଁଭଳି ତା ନାଁରେ ନିରପେକ୍ଷ ତଦନ୍ତ କରିପାରିବେ ତା ବିରୋଧରେ। ଦ୍ୱିତୀୟ କଥା ହେଲା, ରୁବି କୁମ୍ଭାର ପୂର୍ବରୁ ମଧ୍ୟ ବାରମ୍ବାର କହିଛନ୍ତି, ଦଳିତ ସଂଗଠନ ମଧ୍ୟ ଆନ୍ଦୋଳନକୁ ଓହ୍ଲାଇଛି ଏବଂ ଭୀମ ଆର୍ମି ତରଫରୁ ମଧ୍ୟ ଆନ୍ଦୋଳନ କରାଯାଇଛି। ଆପଣଙ୍କର ମନେଥିବ, ସମ୍ବଲପୁର, ବରଗଡ଼ରେ ଏହାକୁ ନେଇ ତମ୍ବି ତୋଫାନ ମଧ୍ୟ ହୋଇଛି, କିନ୍ତୁ ଏପର୍ଯ୍ୟନ୍ତ କୌଣସି କାର୍ଯ୍ୟାନୁଷ୍ଠାନ ହୋଇନାହିଁ ଏବଂ ଦୁଇରୁ ତିନି ଜଣ ମାତ୍ର ତଳିଆ କର୍ମଚାରୀଙ୍କୁ ସସ୍ପେଣ୍ଡ କରାଯାଇଥିଲା। ଏବଂ ଯେଉଁ ଏସ୍ଆଇଙ୍କ ବିରୋଧରେ ଅଭିଯୋଗ ଆସିଛି, ଏସ୍ଆଇ ଯାହାଙ୍କ ନାଁରେ ଦଫା 302 ଲାଗିଛି, ସଙ୍ଗୀନ ଦଫା, ତାଙ୍କ ନାଁରେ ମଧ୍ୟ ଏପର୍ଯ୍ୟନ୍ତ ତଦନ୍ତ କରାଯାଇ ନାହିଁ। ବରଂ ପୀତାମ୍ବରଙ୍କୁ ପୁରସ୍କୃତ କରିଛନ୍ତି ବରଗଡ଼ ଏସ୍ପି। ଅର୍ଥାତ୍ ଯିଏ ହତ୍ୟାକାରୀ ଅଭିଯୁକ୍ତ, ଯାହା ନାଁରେ ହାଜତ ମୃତ୍ୟୁ ଭଳି ସଙ୍ଗୀନ ଅଭିଯୋଗ ଆସୁଛି, ତାକୁ ବରଂ ପୁରସ୍କାର ଦିଆଯାଉଛି, କିନ୍ତୁ ତଦନ୍ତ କରାଯାଉ ନାହିଁ। ଗୋଟେ ପଟେ ରାଜ୍ୟ ପୋଲିସ ମୁଖିଆ କହୁଛନ୍ତି ପ୍ରତ୍ୟେକ ଜନସାଧାରଣଙ୍କୁ ନ୍ୟାୟ ଦେବା ପୋଲିସର କାମ, କିନ୍ତୁ ସେଇ ପୋଲିସ ଯିଏକି ସୁରକ୍ଷା ଦେବା କଥା, ସିଏ ଯେତେବେଳେ ଲୋକଙ୍କୁ ନିର୍ଯାତନା ଦେଉଛି, ତାକୁ ତାଗିଦ କରିବା କଥା କ'ଣ, ତାକୁ ତଦନ୍ତ କରିବା ବଦଳରେ ବରଂ ବରଗଡ଼ ଏସ୍ପି ପୁରସ୍କୃତ କରୁଛନ୍ତି। ଏଥିରୁ ରାଜ୍ୟ ପୋଲିସର ତ ଦୋମୁହାଁ ନୀତି ସ୍ପଷ୍ଟ ଭାବେ ସାମ୍ନାକୁ ଆସୁଛି ଯେ ଯଦି କୌଣସି ବିଭାଗୀୟ କର୍ମଚାରୀ ଏଭଳି ଭାବେ ଦୁର୍ନୀତି କରୁଛନ୍ତି, ଏଭଳି ଭାବେ ଭୁଲ କରୁଛନ୍ତି, ସେମାନଙ୍କୁ ଦଣ୍ଡ ଦେବା ପରିବର୍ତ୍ତେ, ସୁଧାରିବା ପରିବର୍ତ୍ତେ ତାଙ୍କୁ ଘଣ୍ଟ ଘୋଡ଼ା ଯାଉଛି। ଆଉ ବିଭାଗ ସେଇଥିପାଇଁ ଆମେ କହୁଛୁ ଯେ ମାଖନୁ ବାଗର ଯିଏ ହତ୍ୟାକାରୀ, ସେ ରୁବିଙ୍କ ସର୍ବନାଶକାରୀ। ଯୋଉ କଥା ଅପୂର୍ବ କହିଲେ, ଯୋଉ କଥା ଆମେ ପ୍ରଥମରୁ ଉଠେଇଛୁ ଯେ ପୀତାମ୍ବର ବେହେରା, ଦୟାକରି ସେ ଆଣନ୍ତୁ, ଗ୍ରାଫିକ୍ସ ଆଣନ୍ତୁ, ଆମେ ଦେଖେଇବୁ ଯେ କିଏ କିଏ ଏଥିରେ ଅଭିଯୁକ୍ତ, କୋଉମାନେ ସେଦିନ ରାତିରେ ଯାଇକି ଉଠେଇକି ଆଣିଲେ ଗୋବିନ୍ଦକୁ ଆଉ ପିଟି ପିଟି ମାରିଦେଲେ, ତାଙ୍କ ନାଁରେ ସାଂଘାତିକ ଅଭିଯୋଗ। ଏ ହତ୍ୟାକାରୀ ପୁଲିସ ଅଫିସର ମାନେ କିଏ, ଦୟାକରି ଟିକେ ସ୍କ୍ରିନକୁ ଆଣନ୍ତୁ, ତାଙ୍କ ନାଁ। ରାଜ୍ୟବାସୀ ଦେଖନ୍ତୁ ଯେ ଏମାନେ ପୁଲିସ ବର୍ଦ୍ଦି ପିନ୍ଧିକି, ଖାକି ବର୍ଦ୍ଦି ପିନ୍ଧିକି କିଭଳି କାରନାମା କରିଛନ୍ତି। ଅପୂର୍ବ, ଦେଖନ୍ତୁ, ଏଇମାନେ ହେଉଛନ୍ତି ସେଦିନ ଯାଇଛନ୍ତି ହତ୍ୟାକାରୀ ପୁଲିସ। ଆମେ ଏଇଥିପାଇଁ କହୁଛୁ, ସଦାନନ୍ଦ ପୂଜାରୀ ସେଦିନ ଯାଇନଥିଲେ, କିନ୍ତୁ ସେ ଟାଉନ ଥାନା ଆଇଆଇସି, ସୌମ୍ୟକାନ୍ତ ବଳିୟାରସିଂହ, ଜଗବନ୍ଧୁ ଜଗଦଲା, ମଙ୍ଗଲ କିସ୍କୋ, ପୀତାମ୍ବର ବେହେରା। ଦେଖନ୍ତୁ, ମଙ୍ଗଲ କିସ୍କୋ, ପୀତାମ୍ବର ବେହେରା, ଏ ଦୁଇ ହେଉଛନ୍ତି ସେଇ ଘଟଣାର ସେଦିନର ଖଳନାୟକ। ଏଇ ଦୁଇ ଜଣ ଯାଇଥିଲେ ତାଙ୍କ ଟିମ୍କୁ ନେଇକି, ଗୋବିନ୍ଦକୁ ଉଠେଇକି ଆଣିଲେ, ପିଟି ପିଟି ମାରିଦେଲେ। ଏ ପୀତାମ୍ବର ବେହେରା କିଏ? ଟିକେ ପୀତାମ୍ବର ବେହେରାଙ୍କର ଭିଜୁଆଲ ଆଣନ୍ତୁ। ଇଏ ପୀତାମ୍ବର ବେହେରା, ମାଖନୁ ବାଗ ହତ୍ୟାକାଣ୍ଡର ଅନ୍ୟତମ ଅଭିଯୁକ୍ତ। ୟା ନାଁରେ ବି ଦଫା 302 ଲାଗିଛି। ଇଏ ହାଇକୋର୍ଟରୁ ବେଲ୍ ଆଣିଛି। ଟିକେ ଦେଖାନ୍ତୁ ଯେ କିଭଳି ଭାବେ ଏସ୍ପି ୟାଙ୍କୁ ପୁରସ୍କୃତ କରୁଛନ୍ତି। ଜଣେ ହତ୍ୟା ଅଭିଯୁକ୍ତକୁ, ଯିଏ ହତ୍ୟାକାରୀ ବୋଲି କୁହାଯାଉଛି, ଅଭିଯୋଗ ହେଇଛି, ତାକୁ ପୁରସ୍କୃତ କରୁଛନ୍ତି ରାହୁଲ ଜୈନ ଏସ୍ପି। ଆଉ ସେଇଥିପାଇଁ ଚୁପ୍ ଅଛନ୍ତି, କାରଣ ପୀତାମ୍ବର ବେହେରା ଯିଏ ମାଖନୁ ବାଗର ହତ୍ୟାକାରୀ, ସିଏ ଗୋବିନ୍ଦ କୁମ୍ଭାର, ରୁବି କୁମ୍ଭାରଙ୍କ ସର୍ବନାଶକାରୀ। ଆଉ ସେଇଥିପାଇଁ ପୁଲିସ ଚୁପ୍। ଏବଂ ପୋଷ୍ଟମର୍ଟମ ରିପୋର୍ଟରେ ବି ସାଂଘାତିକ ଷଡ଼ଯନ୍ତ୍ର ଆସିଛି। ଅପୂର୍ବ, ଏଇ ଯୋଉ ଫଟୋ ଆମେ ଦେଖାଉଛେ, ଏଇମାନଙ୍କ ନାଁରେ ସାଂଘାତିକ ଅଭିଯୋଗ। ଇଭିନ୍ ଏମାନଙ୍କ ନାଁରେ କିଛି ଆକ୍ସନ ହେଇନି, କେବଳ କାମରୁ ଅପସାରିତ କରାଯାଇଛି। ସଦାନନ୍ଦ ପୂଜାରୀ ଏବେ ବି ଟାଉନ ଥାନା ଆଇଆଇସି ଅଛନ୍ତି ଏବଂ ମଙ୍ଗଲ କିସ୍କୋ, ପୀତାମ୍ବର ବେହେରା, ଏ ଦି ଜଣ ହେଉଛନ୍ତି ପ୍ରମୁଖ ଖଳନାୟକ। ଏ କଥା ରୁବି କୁମ୍ଭାର କ୍ୟାମେରା ଆଗରେ କହିଛନ୍ତି। ଏବଂ ଯେଉଁ ରାତିରେ ତାଙ୍କ ଘରୁ ଉଠାଇ ନିଆଯାଇଛି ଗୋବିନ୍ଦ କୁମ୍ଭାରକୁ, ତାଙ୍କ ପତ୍ନୀ ଅଭିଯୋଗ ଆଣିଛନ୍ତି, ତାଙ୍କ ପରିବାର ଲୋକେ ଅଭିଯୋଗ ଆଣିଛନ୍ତି ଯେ ରାତି ଅଧରେ ମଦ ପିଇ ପୋଲିସ ମାନେ ଘରକୁ ଯାଇଥିଲେ, ସେଠାରେ ତାଙ୍କୁ ସେମାନଙ୍କ ଆଗରେ ବାଡ଼ିଆ ପିଟା କରିଛନ୍ତି, ତାପରେ ଥାନାକୁ ଆଣି ବାଡ଼ିଆ ପିଟା କରିଛନ୍ତି ଏବଂ ମୃତ୍ୟୁ ହୋଇଥିବାର ଅଭିଯୋଗ ହେଉଛି। କିନ୍ତୁ ପୋଷ୍ଟମର୍ଟମ ରିପୋର୍ଟରେ ସ୍ପଷ୍ଟ ଭାବେ ଲେଖାଯାଉଛି ଯେ କିଛି କ୍ଷତ ହୋଇନାହିଁ। ଯଦି କ୍ଷତ ହୋଇନାହିଁ, ତାହେଲେ ଗୋବିନ୍ଦ କୁମ୍ଭାରର ମୃତ୍ୟୁ କେଉଁଭଳି ହେଲା? ଯଦି ଅସ୍ୱାଭାବିକ ମୃତ୍ୟୁ ନୁହେଁ, ତାହେଲେ ରାତି 2ଟାରେ ଉଠେଇବାରେ ଆଣିବା ପଛର କାରଣ କ'ଣ ଏପର୍ଯ୍ୟନ୍ତ ପୋଲିସ କ'ଣ ପାଇଁ ସ୍ପଷ୍ଟ କରୁନାହିଁ? ଏବଂ ଆପଣ ଯେଭଳି ଭାବେ କହିଲେ, ପୀତାମ୍ବର ବେହେରାଙ୍କ ନାଁରେ ଦଫା 302 ମଧ୍ୟ ଲାଗିଛି। କେବଳ ଗୋବିନ୍ଦ କୁମ୍ଭାର ନୁହନ୍ତି, ମାଖୁନ ବାଗ ହତ୍ୟାକାରୀ ମଧ୍ୟ ସିଏ। ତା ସତ୍ତ୍ୱେ ପୋଲିସ କେଉଁଭଳି ଭାବେ, ବରଗଡ଼ ଏସ୍ପି କେଉଁଭଳି ଭାବେ ତାଙ୍କୁ ପୁରସ୍କୃତ କରୁଛନ୍ତି, ତାହା ହିଁ ବଡ଼ ପ୍ରଶ୍ନ। ହାଜତ ମୃତ୍ୟୁକୁ ନେଇ ଅନେକ ପ୍ରଶ୍ନ ସାମ୍ନାକୁ ଆସି ପୂର୍ବରୁ ମଧ୍ୟ, ତା ସତ୍ତ୍ୱେ ପୋଲିସ ଚେତୁନି। ବରଂ ପରୋକ୍ଷରେ କୁହାଯାଇପାରେ, ଯେଉଁମାନେ ଏଇଭଳି ଲୋମହର୍ଷଣକାରୀ ଘଟଣାରେ ଯେଉଁ ପୋଲିସ ଅଫିସରମାନେ ସମ୍ପୃକ୍ତ ଅଛନ୍ତି, ଯେଉଁମାନେ ଖାକିକୁ ବଦନାମ କରୁଛନ୍ତି, ସେମାନଙ୍କୁ ପୁରସ୍କାର କରାଯାଉଛି। ଏହା ହିଁ ସବୁଠାରୁ ଦୁର୍ଭାଗ୍ୟଜନକ କଥା କୁହାଯାଇପାରେ। ନିହାତି ଅପୂର୍ବ, ଆପଣ ଯୋଉ କଥା କହିଲେ ଏବଂ ପୋଷ୍ଟମର୍ଟମ ରିପୋର୍ଟ ବି ଆମେ ଆପଣଙ୍କୁ ଦେଖେଇବୁ ଯେ ପୋଷ୍ଟମର୍ଟମ ରିପୋର୍ଟରେ କିଭଳି ଷଡ଼ଯନ୍ତ୍ର ହେଇଛି, କନ୍ସପିରେସି ହେଇଛି ଏବଂ ଫଟୋ ଯାହା ଆମର ହସ୍ତଗତ ହେଇଥିଲା, ଗୋବିନ୍ଦର ପିଟା ଚିହ୍ନ ଅଛି ପିଠି ପାଖରେ, ବଡ଼ ବଡ଼ କ୍ଷତ ଚିହ୍ନ, କିନ୍ତୁ ପୋଷ୍ଟମର୍ଟମ ରିପୋର୍ଟ କିଛି ଅଲଗା କହୁଛି। ପୋଷ୍ଟମର୍ଟମ ରିପୋର୍ଟର କଳା କାରନାମା, କଳା ଷଡ଼ଯନ୍ତ୍ର ସାମ୍ନାକୁ ବି ଦେଖେଇବୁ। ଆମେ ଆଗରୁ ଖୁଲାସା କରୁଛୁ, କିନ୍ତୁ ସିଧାସଳଖ ବରଗଡ଼ ଯିବୁ। ବରଗଡ଼ରେ ଆଜି ବିଜେପି ଯୁବ ମୋର୍ଚ୍ଚା ମମିତା କେସ୍ ଏବଂ ରୁବି କୁମ୍ଭାରଙ୍କୁ ନ୍ୟାୟ, ଗୋବିନ୍ଦ କୁମ୍ଭାର କେସ୍ରେ ଆଜି ବିଜେପି ଯୁବ ମୋର୍ଚ୍ଚା ଆନ୍ଦୋଳନକୁ ଓହ୍ଲେଇଛି। ଅଧିକ ତଥ୍ୟ କ'ଣ ରହିଛି? ଆମ ସହିତ ଯୋଡ଼ି ହେଇଛନ୍ତି ଆମ ପ୍ରତିନିଧି ମନୀଷ। ମନୀଷ, ବର୍ତ୍ତମାନର ତାଜା ଅପଡେଟ୍ କ'ଣ ଅଛି ମନୀଷ? ନିଶ୍ଚିତ ରୂପେ ଦୁର୍ଗାଶିଷ, ଦେଖିପାରୁଥିବେ, ଏଇ ଯେଉଁ ଚିତ୍ର ରହିଛି, ବିଜେପି ଆଜି ଗୋବିନ୍ଦ କୁମ୍ଭାରଙ୍କ ନ୍ୟାୟକୁ ନେଇକି ଦାବି କରିଛି। ଆଜି ଏସପି ଅଫିସ ଘେରାଉ କରିଛି ବିଜେପି ଯୁବ ମୋର୍ଚ୍ଚା ଏବଂ ଯେଉଁ ଗେଟ୍ ରହିଛି, ବିଜେପି ତା ଯେଉଁ ଯୁବ ମୋର୍ଚ୍ଚାର କାର୍ଯ୍ୟକର୍ତ୍ତାମାନେ ଅଛନ୍ତି, ସେମାନେ ପୋଲିସ ଯେଉଁ ବ୍ୟାରିକେଟିଂ କରିଛି, ସେ ବ୍ୟାରିକେଟିଂକୁ ଭାଙ୍ଗି ଦେଇଛନ୍ତି ଏବଂ ପୋଲିସ ମଧ୍ୟ ଏବେ ତାଙ୍କର ବଳ ପ୍ରୟୋଗ କରୁଛି। ଦେଖନ୍ତୁ କିଭଳି ଭାବରେ ଧସ୍ତାଧସ୍ତି ହେଉଛନ୍ତି ଏବଂ ଯେଉଁ ଆସୁଛନ୍ତି, ଆମେ ସିଧାସଳଖ ପ୍ରତିକ୍ରିୟା ନେବା ପାଇଁ ଚେଷ୍ଟା। କହିବେ ସାର୍, କ'ଣ କହିବେ? Go back! Go back! Go back! Naveen Patnaik! Naveen Patnaik, go back! Go back! Go back! Naveen Patnaik, go back! Go back! Go back! Go back! Go back! ପ୍ରତିକାର, ନବୀନ ପଟ୍ଟନାୟକ ଯେଉଁ 13 ତାରିଖରେ ଗସ୍ତ କରିବେ, ତାହାକୁ ନେଇକି ଆଜି ଯେଉଁ ବିଜେପି ଯୁବ ମୋର୍ଚ୍ଚା ବିରୋଧ କରୁଛି ଯେ ଗୋ ବ୍ୟାକ୍ ନାରା ଲଗାଉଛି। ଦୁର୍ଗାଶିଷ, ଇଏ ହେଉଛି ସିଧାସଳଖ ଚିତ୍ର, ଏକ୍ସକ୍ଲୁସିଭ ଚିତ୍ର ଆପଣ ଦେଖିପାରୁଛନ୍ତି। ଆମେ ଆଉ କିଛି ଲୋକଙ୍କ ପ୍ରତିକ୍ରିୟା ନେବା ଚେଷ୍ଟା କରିବା। କହୁଛନ୍ତି, କଣ କହୁଛନ୍ତି? ଆଜି ଚାଲ। ଆଜି ଦେଖୁନ୍, ଏଇ ଭ୍ରଷ୍ଟାଚାର ସରକାର, ଏଇ ହତ୍ୟାକାରୀ ସରକାର, ଏଇ ଧର୍ଷଣକାରୀ ସରକାର ଆଜି ଆମକୁ ଦିବ୍ୟ ଶଙ୍କର ମିଶ୍ରକେ ଆରେଷ୍ଟ କରବାର ବଦଲା ଆମକୁ, ଆମେ ଯୁବ ମୋର୍ଚ୍ଚା କାର୍ଯ୍ୟକର୍ତ୍ତା ଆଜି ଆରେଷ୍ଟ କରୁଛେ। ଇଟା ତାର ଦେଖୁନ୍ କେନ୍ତା ତାର ହିଟଲର ଶାସନ ଯେ ଦେଖୁନ୍। ଗୋବିନ୍ଦ କୁମାରକୁ ଇମାନେ ରାତି ଉଠେଇ ଆନିକରି ହାଜତରେ ମାରିଦେଲେ ପୁଲିସ। କିନ୍ତୁ ଦେଖୁନ୍ ଆମକୁ କେନ୍ତା ଇଟା, ଆମକୁ ବି ଇଟା ହାଜତରେ ଇଟା ଭରୁଛନ୍। ଆଉ ଯେନ୍ତା ଗୁଟେ ସୀତାର ଲାଗି ରାମାୟଣ ହେଇଥିଲା, ଗୁଟେ ଦ୍ରୌପଦୀ ମହାଭାରତ ହେଇଥିଲା, ଇଟା ଗୁଟେ ମମିତା ମେହେର ଲାଗି ନବୀନ ସରକାରର ଅନ୍ତ ହେବା। ଭାରତ ମାତା କି ଜୟ। ଶୁଣୁଥିଲେ ଦୁର୍ଗାଶିଷ ଯେଉଁ ପ୍ରତିକ୍ରିୟା ରଖୁଥିଲେ, ଯେଉଁଭଳି ଭାବରେ ଯେଉଁ ଆନ୍ଦୋଳନ ରହିଛି, ଏବେ ତାଙ୍କର ତୀବ୍ରତର ହେବାରେ ଲାଗିଛି। ପୋଲିସ ସହିତ ମଧ୍ୟ ଧସ୍ତାଧସ୍ତି ଜାରି ରହିଛି। ଆପଣ ଦେଖନ୍ତୁ, ଇଏ ହେଉଛି ଚିତ୍ର, ଏକ୍ସକ୍ଲୁସିଭ ଚିତ୍ର। ଇରାଶିଷ ଅଛନ୍ତି, ମୁଁ ଚେଷ୍ଟା କରିବି ତାଙ୍କ ପ୍ରତିକ୍ରିୟା ନେବା ପାଇଁ। Bike, bike. ବିଲକୁଲ ନାଇଁ। ଦେଖନ୍ତୁ, ବିଜେଡି ଭାବୁଛି ଯେ ଲଗାଇ, ମିଛ କେସ୍ ଦେଇ, ମିଛ ଗିରଫଦାରୀ କରି ସିଧାସଳଖ ଚିତ୍ର ଆମେ ଆପଣଙ୍କ ପାଖରେ ପହଞ୍ଚାଉଛୁ। ବରଗଡ଼ରେ ବିଜେପି ଯୁବ ମୋର୍ଚ୍ଚା ଆଜି ଏସପି ଅଫିସ ଘେରାଉ କରିବା ସହିତ ଜବାବ ମଧ୍ୟ ମାଗୁଛି ରାଜ୍ୟ ପୋଲିସକୁ ଯେ ମାଖନ ବାଗର ହତ୍ୟାକାରୀ, ଗୋବିନ୍ଦ କୁମ୍ଭାରୀ ହତ୍ୟାକାରୀକୁ ଏପର୍ଯ୍ୟନ୍ତ କ'ଣ ପାଇଁ ଧରାଯାଇ ନାହିଁ, କ'ଣ ପାଇଁ କାର୍ଯ୍ୟାନୁଷ୍ଠାନ ନିଆଯାଇ ନାହିଁ? ଯେତେବେଳେ ରାଜ୍ୟ ମୁଖିଆ 13 ତାରିଖରେ ବରଗଡ଼ ଯାଉଛନ୍ତି, ତା ପୂର୍ବରୁ ପରିବାରକୁ ବାଦ ଦିଆଯାଇଛି କି? ଯେଉଁ ନବୀନ ପଟ୍ଟନାୟକ ବାରମ୍ବାର କୁହନ୍ତି ଯେ ପୁରା ରାଜ୍ୟବାସୀ ତାଙ୍କର ପରିବାର, ତାହେଲେ ଗୋବିନ୍ଦ କୁମ୍ଭାରଙ୍କ ପରିବାର କ'ଣ ନବୀନ ପଟ୍ଟନାୟକଙ୍କ ପରିବାରର ଅନ୍ତର୍ଭୁକ୍ତ ନୁହନ୍ତି? ତାଙ୍କୁ କ'ଣ ମୋ ପରିବାରରୁ ବାଦ ଦେଇଛନ୍ତି ରାଜ୍ୟ ସରକାର? ତାଙ୍କୁ କ'ଣ ପାଇଁ ଏପର୍ଯ୍ୟନ୍ତ ନ୍ୟାୟ ମିଳୁନାହିଁ? ଏବଂ ରୁବି କୁମ୍ଭାର, ଯିଏକି ଗୋବିନ୍ଦ କୁମ୍ଭାରଙ୍କ ପତ୍ନୀ, ସେ ମଧ୍ୟ ଏନେ ବାରମ୍ବାର ପୋଲିସ ପ୍ରଶାସନର ଦ୍ୱାରସ୍ଥ ହୋଇଛନ୍ତି, ଆନ୍ଦୋଳନକୁ ସାମିଲ ହୋଇଛନ୍ତି ଏବଂ ଅନଶନରେ ବସିବାର ଚିତ୍ର ମଧ୍ୟ ସାମ୍ନାକୁ ଆସିଛି। କିନ୍ତୁ ତା ସତ୍ତ୍ୱେ ଏ ପର୍ଯ୍ୟନ୍ତ ପୋଲିସ ନ୍ୟାୟ ଦେଇପାରି ନାହିଁ, ବରଂ ମିଛ ପୋଷ୍ଟମର୍ଟମ ରିପୋର୍ଟ ମଧ୍ୟ ସାମ୍ନାକୁ ଆସୁଛି, ଯାହାକୁ କୁହାଯାଇପାରେ, କାରଣ ସ୍ପଷ୍ଟ ଭାବେ ଡେଡ୍ ବଡିରେ ଦେଖାଯାଉଛି ପିଠିରେ କ୍ଷତ ଚିହ୍ନ ଅଛି, କିନ୍ତୁ ପୋଷ୍ଟମର୍ଟମ ରିପୋର୍ଟରେ କୁହାଯାଇଛି ଯେ କ୍ଷତ ଚିହ୍ନ ନାହିଁ। ଏଭଳି ସ୍ଥିତିରେ ଆଜି ବିଜେପି ହଲ୍ଲାବୋଲ କରୁଛି। ବରଗଡ଼ରେ ଯୁବ ମୋର୍ଚ୍ଚା ତରଫରୁ ପ୍ରତିବାଦ କରାଯାଉଛି ଏବଂ ରାଜ୍ୟ ସରକାରଙ୍କୁ ଜବାବ ମଗାଯାଉଛି ଯେ ଅପୂର୍ବ, ଆମ ସହିତ ରୁବି କୁମ୍ଭାର ବି ଯୋଡ଼ି ହେବେ। ସେଠି ମଳୟ ଯାଇଛନ୍ତି, ମଳୟ ଅଛନ୍ତି। ଏ ତୋରାର ଘଟଣା, ବରଗଡ଼ର ତୋରା, ଏବେ ରୁବି କୁମ୍ଭାରଙ୍କ ପାଖକୁ ଯାଇଛନ୍ତି ମଳୟ। ମଳୟ, ମୁଖିଆ ଆସୁଛନ୍ତି, ମୁଖ୍ୟମନ୍ତ୍ରୀ ଯାଉଛନ୍ତି ବରଗଡ଼ ଏବଂ ରୁବି କୁମ୍ଭାର ନ୍ୟାୟ ମାଗୁଛନ୍ତି। ଆପଣଙ୍କ ପାଖରେ ଯଦି ରୁବି କୁମ୍ଭାର ଅଛନ୍ତି, ତାଙ୍କ ରିଆକ୍ସନ ନିଅନ୍ତୁ ମଳୟ। ଦେଖନ୍ତୁ, ପାଖାପାଖି ଏଇ ଯୋଉ ଗୋବିନ୍ଦ କୁମ୍ଭାର ହତ୍ୟା ଘଟଣାକୁ 1.5 ମାସ ବିତିଗଲାଣି, କିନ୍ତୁ ଆଜି ଯେତେବେଳେ ଆମେ ତୋରା ଗାଁକୁ ବା ରୁବି କୁମ୍ଭାରଙ୍କ ଘରକୁ ପହଞ୍ଚିଲୁ, ସେ ସିଧାସଳଖ କହୁଥିଲେ ଯେ ମୋ ସ୍ୱାସ୍ଥ୍ୟ ଅବସ୍ଥା ବର୍ତ୍ତମାନ ସୁଦ୍ଧା ଠିକ୍ ନାହିଁ। କାହିଁକି ନା ତାଙ୍କ ସ୍ୱାମୀକୁ ଯେତେବେଳେ ଥାନା ଭିତରେ ପିଟି ପିଟି ହତ୍ୟା କରାଯାଇଛି, ସେ ବାରମ୍ବାର କୋର୍ଟ କଚେରୀ ଧାଇଁ ଧାଇଁ ନିଜ ସ୍ୱାସ୍ଥ୍ୟ ଅବସ୍ଥା ମଧ୍ୟ ତାଙ୍କର ବିଗିଡ଼ିବା କଥା ମଧ୍ୟ କହୁଥିଲେ। ପ୍ରଥମେ ତାଙ୍କୁ, ରୁବି କୁମ୍ଭାର ଅଛନ୍ତି, ତାଙ୍କୁ ପଚାରିବା ଯେ ତାଙ୍କର ସ୍ୱାସ୍ଥ୍ୟ ଅବସ୍ଥା କିଭଳି ରହିଛି। ଆପଣଙ୍କ ସ୍ୱାମୀଙ୍କୁ ହତ୍ୟା କରିବାର ପାଖାପାଖି 1.5 ମାସ ହେଇଗଲାଣି, ଏବେ ଆପଣଙ୍କ ସ୍ୱାସ୍ଥ୍ୟ ଅବସ୍ଥା କିଭଳି ଅଛି? ଆପଣ ଏତେ ବାରମ୍ବାର କୋର୍ଟ କଚେରୀ ଯାଉଛନ୍ତି। ନମସ୍କାର, ମୋର୍ ନାଁ ରୁବି କୁମ୍ଭାର। ମୁଇଁ ଗୋବିନ୍ଦ କୁମ୍ଭାରର ତାଙ୍କ ସ୍ତ୍ରୀ କହୁଛେଁ। ଆଉ ଆମେ ସବୁଆଡ଼େ ଦୌଡ଼ି କୁଦି କୋର୍ଟ କଚେରୀ, ଆମେ ପୁଲିସ ଥାନା, ଆମର୍ SP office, ଆମର୍ କଲେକ୍ଟର ଅଫିସ୍ ଦୌଡ଼ି ଦୌଡ଼ି ଆମେ ଥକି ଗଲୁନ। ଆଜି ଏ ଯାକ୍ ହେଲାନ, ଆମକେ କିଏ ଦେଖି ବି ନି ଆସବାର୍ କି କେନ୍ତା ସେ ପରିବାର ରହୁଛନ୍, ଯେ କି ମୋର୍ ବର୍ କିଛି ଗଲତି ନାଇଁ କରିତେ, ସେମାନେ ନେଇକରି ଅଧା ରାତି ପିଟି ପିଟି ମାରି ଦେଇଛନ୍। ଆର୍ ଆଜି ଏ ଯାକ୍ ବି ମୋର୍ ବର୍ ଲାଗି ନ୍ୟାୟ ନାଇଁ ମିଲି ପାରବାର୍ ତାଲେ ଆମେ ଦୌଡ଼ି ଦୌଡ଼ି ଥକି ଗଲୁନ। ଆଉ ଏଛନି ଯାକ୍ ବି ମୋର୍ ବର୍କେ ନ୍ୟାୟ ନାଇଁ ମିଲି ପାରବାର୍ ତାଲେ ଆମର୍ ଯେନ୍ ମାନେ ମାରିଛନ୍ ସେମାନଙ୍କୁ ଫୁଲ୍ ପରମିସନ୍ ଦିଆ ହଉଛେ କି ପୁରା ଗଲତି କରି କରି ବି ସେମାନେ କାମ୍ ସିଭିଲ୍ ଡ୍ରେସ୍ରେ ଆସିକରି ସେମାନେ ବିନା ୟୁନିଫର୍ମରେ ବି ସେମାନେ ହାଜିରି ଦଉଛନ୍ ତାଙ୍କ ଥାନାରେ। ସେମାନେ ଗଲତି କରି କରି ବି କାଁ ସରକାର ଆମର ତାକୁ ପରମିସନ୍ ଦେଇଦେଲେନ କାଁ କି ହଁ, ଓପନଲି ଯ ଦବଙ୍ଗଗିରି କରବ ଆଉ କାମ୍ କରବ ତମେ ବୋଲିକରି ତାକୁ ଏତେ ପରମିସନ୍ ଦେଇଦେଲେନ ଯେ କି ମୋର୍ ବର୍କେ 1.5 ମାସ୍ ପାଖାପାଖି ହେଇଗଲାନ, ଆଉ ମୋର୍ ବର୍କେ ନ୍ୟାୟ ନାଇଁ ମିଲି ପାରବାର୍ ତାଲି। ଆଉ ମୋର୍ ଘରର୍ ମୋର୍ ପରିସ୍ଥିତି, ମୋର୍ ପରିବାର ଯେନ୍ତା ଗୁଲଗୁଲା ହେଇକରି ଚଲୁଛୁ କି ଆମକୁ ଦେଖି ବି ଟିକେ ନାଇଁ ଆସବାର୍ ତାଲି। ଆମର୍ ବିଜେପୁର, ଆମର୍ ନବୀନ ପଟ୍ଟନାୟକ ଆସବେ ବୋଲିକରି ମୁଇଁ ଶୁନବାର୍କେ ପାଇଛେଁ। ଆଉ ସେମାନେ ମାନେ ସେ ମୋର୍ ବର୍କେ ଯେନ୍ ଯେନ୍ ମାନେ ପିଟିଛନ୍, ସେମାନେ ମାନେ ବି ଡ୍ୟୁଟିରେ ସେମାନେ ସେନ୍କେ ଯିବେ ବୋଲିକରି ଆମର୍ SP, collector କାଁ ପରମିସନ୍ ଦେଇଦେଲେ କାଁ ଯେ ସେମାନକେ ସେନୁ ଯାଇକରି ସେମାନେ ଡ୍ୟୁଟି ଜଏନ୍ କରବେ କାଁ? ମୋର୍ ବର୍ର ଯେନ୍ ଯେନ୍ ମାନେ ଗୁନେଗାର, ସେମାନଙ୍କୁ କାଁ ତାଙ୍କର୍ ଗଲତି କିଛି ନାଇଁ ବୋଲିକରି ତାଙ୍କୁ କହିଦେଲେନ କାଁ ଯେ ଯାଇକରି ତାପନେ ଡ୍ୟୁଟି କରବେ, ଯେ ନବୀନ ପଟ୍ଟନାୟକ ଆସବେ? ନବୀନ ପଟ୍ଟନାୟକକୁ ମୋର୍ ଅନୁରୋଧ, ମୁଇଁ ତାଙ୍କୁ ପ୍ରଣାମ କରୁଛେଁ, କୋଟି କୋଟି ପ୍ରଣାମ କରୁଛେଁ ନବୀନ ପଟ୍ଟନାୟକକୁ ଯେ ସେମାନେ ବିଜେପୁର ଯେହେତୁ ଆସବେ ବେଲେ ଆମର୍ ଘରକେ ବି ଟିକେ ଆସୁନ୍ ଆର୍ ଆମର୍ ପରିବାରକୁ ଦେଖୁନ୍, ଆମର୍ ଛୁଆ କୁଟୁମ୍କେ ଦେଖୁନ୍ କି ଆମେ କେନ୍ତା କରି ଚଲୁଛୁଁ, କେନ୍ତା କରି ଆମେ ଗୁଜାରା କରୁଛୁଁ, ଆଗକେ ଆମର୍ ଜିନ୍ଦଗି କେନ୍ତା କରି କଟୁଛେ। ସେମାନଙ୍କୁ ମୁଇଁ ଅନୁରୋଧ କରୁଛେଁ କି ଆସିକରି ଟିକେ ଦେଖୁନ୍। ଆମର୍ ଲାଗି ବୋଲିକରି ସେମାନେ ଗରିବ୍, ଆମର୍ ଗରିବ୍ ଦୁଖୀ ଲାଗି ବୋଲିକରି ସେମାନେ ସବୁ କିଛି କରସନ୍। ଟିକେ ଏତ୍କି ଦିନ ହେଲାନ, 1.5 ମାସ୍ ହେଇଗଲାନ ମୋର୍ ବର୍କେ ମରବାର୍, ଲେକିନ୍ ଆଜ୍ ଯାକ୍ ମୋର୍ ଘରକେ କିଏ ଆସବାର୍ ନାଇଁ। ମୁଇଁ ଅନୁରୋଧ କରୁଛେଁ କି ମୋର୍ ଘରକେ ଆସୁନ୍ ନବୀନ ପଟ୍ଟନାୟକ, ଆଉ ଦେଖୁନ୍ ଯେ କି ଆମେ କେନ୍ତା ପରିସ୍ଥିତିରେ ରହୁଛୁଁ, ଆମେ କେନ୍ତା ଗୁଲଗୁଲାରେ ବାଟ୍ ଚାଲୁଛୁଁ ଯେ ସେମାନେ ବି ଦେଖୁନ୍। ଆମେ ଦୌଡ଼ି କୁଦି କରି କାହିଁ ସବୁ ଆଡ଼ୁ ଦୌଡ଼ି ଦୌଡ଼ି ଆସି ଆସି ଆମେ ଥକି ଗଲୁନ, ଲେକିନ୍ ମୋର୍ ବର୍କେ ନ୍ୟାୟ ମିଲି କେହନି ଆଡ଼ୁ ନାଇଁ ପାରବାର୍ ତାଲି। ଆଉ ଆମେ କୋର୍ଟରେ ଆମେ ଫାଇଲ୍ ଦେଇଛୁଁ ଯେ କି 15 ତାରିଖ ରିଜଲ୍ଟ ବାହାରବା କି ତାମାନେ ଡେଟ୍ ବହରାବେ କହିକରି କହିଛନ୍। ବାକି ସେମାନେ ଲୁକି ଚାପି ଦେବାର୍ ଲାଗି ସମସ୍ତେ ଚେଷ୍ଟା କଲେନ। ଆମର୍ ପୋଷ୍ଟମର୍ଟମରେ ବି ଯେହେତୁ ସମସ୍ତେ କିଛି ନାଇଁ ବାହାରି ବୋଲି ନର୍ମାଲ୍ ବୋଲି କହିଛନ୍। ଆମେ କେତେ ଆଡ଼ୁ ଦୌଡ଼ମୁ, କେତେ ଆଡ଼ୁ କୁଦମୁ? ଆମେ ଗରିବ୍, ଆମେ ଦଲିତ୍ ବୋଲିକରି ଆମକୁ ନ୍ୟାୟ ନାଇଁ ମିଲି ପାରବାର୍। ଆଉ ଆମେ ନବୀନ ପଟ୍ଟନାୟକକୁ ହେଥିର୍ ଲାଗି ଆମେ କହୁଛୁଁ। ଆଉ ଆଜ୍ଞା, ସେମାନେ ଯେହେତୁ ଆସୁଛନ୍ ଓଡ଼ିଶାକୁ ବେଲେ, ସେମାନେ ବିଜେପୁର ଆସୁଛନ୍ ବେଲେ ଆମର୍ ଘରକେ ବି ଟିକେ ଆସୁନ୍। ମୁଇଁ ତାକୁ ଅନୁରୋଧ କରୁଛେଁ ଯେ କି ଆମର୍ ପରିସ୍ଥିତି ଦେଖିକରି ତାମାନେ ଟିକେ କିଛି କହୁନ୍ ଆଉ ତାକର୍ ଉପରେ କିଛି ଆକ୍ସନ୍ ନଉନ୍ ଯେ କି ମୋର୍ ବର୍କେ ନ୍ୟାୟ ମିଲି ପାରବା ବୋଲିକରି। ଆପଣ ଲାଗୁଛି ଯେତେବେଳେ ନବୀନ ପଟ୍ଟନାୟକ ବିଜେପୁର ଆସିବେ, ବରଗଡ଼ ଆସିବେ, ତାକୁ ଯାଇକି ଭେଟବାର ଚେଷ୍ଟା କରିବେ କି ଯେତେବେଳେ ଆପଣଙ୍କ ସ୍ୱାମୀକୁ ହତ୍ୟା କରାଯାଇଛି, ନ୍ୟାୟ ଦେବେ ଲାଗି ଭେଟବାର ଚେଷ୍ଟା କରିବେ? ଚେଷ୍ଟା କର୍ମୁ, ବାକି ଆମକୁ ପୁରାପୁରି ମତେ ଲାଗୁଛେ ଚେଷ୍ଟା କଲେ ବି ସେମାନେ ଆମର୍ ସାଙ୍ଗେ ମିଟ୍ ନାଇଁ କରନ୍। ଆଜ୍ ଯାକ୍ 1.5 ମାସ୍ ହେଇଗଲାନ, ସେମାନେ ଆଜ୍ ଯାକ୍ ଯଦି ନ୍ୟୁଜ୍ ଦେଖୁଛନ୍, ମିଡ଼ିଆରେ ଆମର୍ ଯେନ୍ ଛପଉଛନ୍, ଆମେ ୟୁଟ୍ୟୁବ୍ ଦେଖୁଛନ୍, ସେମାନେ ଶୁନି ନି ପାରବାର୍ କେଁ ଯେ କି କେନ୍ତା ଦଲିତ ପରିବାର ଗୁଟେ ଏତେ ଅତ୍ୟାଚାରରେ ସେମାନଙ୍କୁ ତାକର୍ ବର୍କେ ପିଟି ପିଟି ମାରି ଦେଲେ ବୋଲିକରି? ସେମାନେ ଆଜ୍ ଯାକ୍ କିଛି ତାକର୍ ଆଡ଼ୁ କିଛି ରେସ୍ପନ୍ସ ନାଇଁ ଆସବାର୍ ତାରି। ଆଉ ମୁଇଁ କାଣା ମତଲବ ତାକୁ ଇଏ କରମି? ହେଥିର୍ ଲାଗି ମୁଇଁ ତାକୁ ଅନୁରୋଧ କରୁଛେଁ କି ଆସୁଛନ୍ ଯେହେତୁ ଓଡ଼ିଶା ବେଲେ ଆମର୍ ଘରକେ ଆସିକରି ଆମର୍ ଗରିବ୍ ଦୁଖୀ, ଆମର୍ ଦଲିତ ପରିବାରକେ ଟିକେ ଦେଖିକରି ଯାଉନ୍ କି ଆମେ କେନ୍ତା କରି ଦିନ ଗୁଜାରୁଛୁଁ, ଯେ କି ଯୋଉ କଥା ରୁବି କହୁଛନ୍ତି, ଅନୁରୋଧ କହୁଛନ୍ତି ମୁଖ୍ୟମନ୍ତ୍ରୀଙ୍କୁ, ମୁଖିଆ ଯଦି ଶୁଣୁଛନ୍ତି, ଟିକେ ଶୁଣନ୍ତୁ ଯେ ଇଏ ଗୋଟେ ଭଉଣୀ ଯେ ତା ସ୍ୱାମୀକୁ ହରେଇଛି ଏବଂ ପୁଲିସ କ'ଣ କଲା? 2 ମାସ ତଳର ଗୋଟେ କେସ୍ରେ ମଦ ପିଇକି ସିଭିଲ ଡ୍ରେସ୍ରେ ଆସିକି ଉଠେଇ ନେଲା, ପିଟି ପିଟି ମାରିଦେଲା। ସେ ଅନୁରୋଧ କରୁଛନ୍ତି ଯେ ମୁଖ୍ୟମନ୍ତ୍ରୀ ଟିକେ ଆସନ୍ତୁ ଆଉ ଦେଖନ୍ତୁ ଯେ ଆମେ କେମିତି ଚଳୁଛୁ, ଆମେ କେମିତି ଅଛୁ। ଇଏ ଶୁଣିବେ ତ, ସରକାର ଶୁଣିବେ ତ, ମୁଖିଆ ଶୁଣିବେ ତ, ଯିବେ ତାଙ୍କ ପାଖକୁ? କାରଣ ସିଏ ଏ ଆଶଙ୍କା କରୁଛି ଯେ ତାଙ୍କୁ ଭେଟେଇବା ପାଇଁ ଦେବେନି ମୁଖ୍ୟମନ୍ତ୍ରୀଙ୍କୁ। ଏବଂ ଇଏ ମୋ ପରିବାରରୁ ବାଦ କି? ଯଦି ବାଦ ନୁହଁ, ତାହେଲେ ଯିବେ, ଭେଟିବେ ଆଉ ନ୍ୟାୟର ଲଢ଼େଇରେ ତାଙ୍କୁ ନ୍ୟାୟ ଦେବା ପାଇଁ ଚେଷ୍ଟା କରିବେ। ଆଉ ଯଦି ନୁହଁ, ତାହେଲେ ଯିବେନି, ଭେଟିବେନି। ଏବଂ ଇଏ ରୁବି କୁମ୍ଭାର ତାଙ୍କ ପତିକୁ ହରେଇଛନ୍ତି, ତାଙ୍କ ସ୍ୱାମୀକୁ ହରେଇଛନ୍ତି। ଭୁଲ କ'ଣ ଥିଲା ତାଙ୍କର? ଯୋଉ ଦଫା ଲାଗିଥିଲା, ସଙ୍ଗୀନ ଦଫା ଲାଗିନଥିଲା ଆଜ୍ଞା। 2 ମାସ ତଳର ଗୋଟେ ମାଡ଼ଗୋଳ ଗଣ୍ଡଗୋଳ କେସ୍ରେ ତାଙ୍କୁ ରାତି ଅଧରେ ଆସିକି ଉଠେଇକି ନେଇକି ପିଟି ପିଟି ମାରିଦେଲେ। ପୋଷ୍ଟମର୍ଟମ ରିପୋର୍ଟ କହୁଛି ଯେ କ୍ଷତ ଚିହ୍ନ ନାହିଁ, ତାହେଲେ ପଛଆଡ଼େ ଯୋଉ କ୍ଷତ ଚିହ୍ନ ଥିଲା କୋଉଠୁ ଆସିଲା? ରାତି ଅଧରେ କାହିଁକି ଉଠେଇକି ନେଇଥିଲ? କାହିଁକି ତାଙ୍କର ମୃତ୍ୟୁ ହେଲା? କାହିଁକି ଚୁପ୍ ରାହୁଲ ଜୈନ ଏସପି? ଏବଂ ଏଇଥିପାଇଁ ଯେ ସେ ଗରିବ ଦଳିତ ବୋଲି ଇଏ ଭଉଣୀକୁ ନ୍ୟାୟ ମିଳିବନି, ସେ ଏୟା କହୁଛି। କାରଣ ପୁଲିସ ଆଉ ପ୍ରଶାସନ ଉପରେ ତାର ବିଲକୁଲ ଭରସା ନାହିଁ। ସେ ଅନୁରୋଧ କରୁଛି, ବିନମ୍ର ପ୍ରାର୍ଥନା କରୁଛି ଯେ ମୁଖ୍ୟମନ୍ତ୍ରୀ ଆସନ୍ତୁ ଆଉ ଟିକେ ଦେଖନ୍ତୁ ଯେ ମୋର ଅବସ୍ଥା କେମିତି ଅଛି। ଅପୂର୍ବ। ବିଲକୁଲ, ଏବଂ ତା ସହିତ ବଡ଼ ମାର୍ମିକ ନିବେଦନ ମଧ୍ୟ କରିଛନ୍ତି ରୁବି କୁମାର, ଯେ ସିଧାସଳଖ ସେ କହୁଛନ୍ତି ଯେ ମୁଖ୍ୟମନ୍ତ୍ରୀଙ୍କୁ ସେ ଜାଣିଛନ୍ତି, କୋଟି କୋଟି ପ୍ରଣାମ ମଧ୍ୟ କରୁଛନ୍ତି। ଯଦି ମୁଖ୍ୟମନ୍ତ୍ରୀ ସମସ୍ତଙ୍କୁ ନିଜ ପରିବାର ବୋଲି କହୁଛନ୍ତି, ତାହେଲେ ସେ ବରଗଡ଼ ଆସିବା ବେଳେ ତାଙ୍କୁ ମଧ୍ୟ ଭେଟନ୍ତୁ, ତାଙ୍କ ପରିବାରକୁ ଆସି ଦେଖନ୍ତୁ ଯେ ତାଙ୍କ ବର ଗଲା ପରେ, ଅର୍ଥାତ୍ ତାଙ୍କ ସ୍ୱାମୀ ମଲା ପରେ, ମୃତ୍ୟୁବରଣ କଲା ପରେ ସେମାନେ କେମିତି ଚଳୁଛନ୍ତି, କେମିତି ପରିବାର ଚଳାଉଛନ୍ତି, କେତେ କଷ୍ଟରେ ରହୁଛନ୍ତି। ଏବଂ ଏହା ମଧ୍ୟ କହିଛନ୍ତି ଯେ ଦୌଡ଼ି ଦୌଡ଼ି ସେ ନୟାନ୍ତ ହୋଇଗଲେଣି ପ୍ରଶାସନ ପାଖକୁ, କିନ୍ତୁ ଏପର୍ଯ୍ୟନ୍ତ ତାଙ୍କ ଡାକ ବା ତାଙ୍କ ଗୁହାରି କେହି ଶୁଣୁନାହାନ୍ତି। ତ କାହା ପାଖକୁ ଯିବେ? ମୁଖ୍ୟମନ୍ତ୍ରୀ ଯେତେବେଳେ ନିଜେ ବରଗଡ଼ ଯାଉଛନ୍ତି ଏବଂ ରାଜ୍ୟବାସୀ ତାଙ୍କ ପରିବାର କହୁଛନ୍ତି, ବରଗଡ଼ ଠାରୁ ମାତ୍ର କିଛି କିଲୋମିଟର ଦୂର ଯାଇକି ତାଙ୍କ ପରିବାରକୁ ଭେଟିଗଲେ ମୁଖ୍ୟମନ୍ତ୍ରୀଙ୍କ ଇମେଜ ଖରାପ ହେବନି, ବରଂ ଇମେଜ ଅଧିକ ବଢ଼ିବ ଯେ ହଁ, ସାଧାରଣ ଲୋକଙ୍କ ପାଖକୁ ଯାଇ ଦୁଃଖ ସୁଖ ବୁଝୁଛନ୍ତି ମୁଖ୍ୟମନ୍ତ୍ରୀ। କିନ୍ତୁ ବଡ଼ କଥା ହେଲା, ସେ ବି ଆଶଙ୍କା କରୁଛନ୍ତି ଯେ ମୁଖ୍ୟମନ୍ତ୍ରୀଙ୍କ ପାଖରେ ଏମାନେ ତାଙ୍କୁ ପହଞ୍ଚେଇ ଦେବେନି। ତ କୋଉମାନେ ପହଞ୍ଚେଇ ଦେବେନି, ତାହା ମଧ୍ୟ ବଡ଼ ପ୍ରଶ୍ନ। କାରଣ ବରଗଡ଼ର କୌଣସି ବିଜେଡି ନେତା ସେ କହିଲା ଭଳିଆ ତାଙ୍କ ପାଖକୁ ଯାଇନାହାନ୍ତି। ଯେଉଁମାନେ ଶାସକ ଦଳର କର୍ମୀ, ଯେଉଁମାନେ ଶାସକ ଦଳର ସେଠି ବଡ଼ ପଣ୍ଡା ଅଛନ୍ତି, ସେମାନଙ୍କୁ ଭେଟିବା ମଧ୍ୟ ତାଙ୍କ ପାଇଁ କଷ୍ଟକର। ଏଭଳି ସ୍ଥିତିରେ ରୁବି କୁମ୍ଭାରଙ୍କୁ ନ୍ୟାୟ କେଉଁଭଳି ମିଳିବ? ଏବଂ ଆପଣ ଯୋଉ କଥା କହୁଥିଲେ ଯେ ଆପଣ ଶୁଣିଥିବେ, ଦେବେଶ ଆଚାର୍ଯ୍ୟ ପ୍ରଥମ ଦିନ ରିଆକ୍ସନ ଦେଲେ ଯେ କ୍ରାଇମବ୍ରାଞ୍ଚ ତଦନ୍ତ ହେବା ଦରକାର, ତାପରେ ଦିନଟେ ଯାଇନାହାନ୍ତି। କୁଆଡ଼େ ଗଲେ ସ୍ନେହାଙ୍ଗିନୀ ଛୁରିଆ? କୁଆଡ଼େ ଗଲେ ମହିଳା ଶିଶୁ ବିକାଶ ମନ୍ତ୍ରୀ ଟୁକୁନି ସାହୁ? ଆପଣମାନେ କହୁଛନ୍ତି ପା ଯେ ପରିବାର ସହିତ ଛିଡ଼ା ହୁଅନ୍ତୁ, ସମବେଦନା ଜଣାନ୍ତୁ। ଇଏ କ'ଣ ଗୋଟେ ଭଉଣୀ ନୁହଁ? ସ୍ନେହାଙ୍ଗିନୀ ଛୁରିଆ ମ୍ୟାଡମ, ଆପଣ ଟ୍ୱିଟ୍ କରି କୁହନ୍ତୁ ଯେ ଆପଣ କେତେ ଥର ଯାଇକି ଭେଟିଛନ୍ତି। ଆପଣଙ୍କ ଜିଲ୍ଲାର ଘଟଣା ଇଏ। ଟୁକୁନି ସାହୁ, ଆପଣ ମହିଳା ଶିଶୁ ବିକାଶ ମନ୍ତ୍ରୀ, ଆପଣ ଯାଇକି ଭେଟିଛନ୍ତି? ଆପଣଙ୍କର ଯିଏ ଲୋକାଲ ପ୍ରତିନିଧି, ଯାହାଙ୍କୁ ଏମାନେ ନିର୍ବାଚିତ କରିଛନ୍ତି, ଦେବେଶ ଆଚାର୍ଯ୍ୟ, ଆପଣ ଯାଇକି ଭେଟିଛନ୍ତି ଗୋବିନ୍ଦଙ୍କ ପରିବାରକୁ? ତାଙ୍କର ନ୍ୟାୟର ଲଢ଼େଇରେ ଆପଣ କହିଛନ୍ତି ଆମେ ତାଙ୍କ ସାଙ୍ଗରେ ଅଛୁ? ନା, ଆପଣ କହିବେନି, କାରଣ ଆପଣଙ୍କ ଇନଷ୍ଟ୍ରକ୍ସନରେ ପୁଲିସ କାମ କରୁଛି ଆଉ ହତ୍ୟାକାରୀ ପୁଲିସକୁ ଗିରଫ କରିବା ପାଇଁ ସରକାର ଚାପରେ ଅଛନ୍ତି, ସରକାର ଚାପ ପକାଉଛନ୍ତି। ବରଗଡ଼ ଯିବା, ମନୀଷ ଯୋଡ଼ି ହୋଇଛନ୍ତି ବରଗଡ଼ରୁ, ଅପଡେଟ୍ ଦିଅନ୍ତୁ ମନୀଷ। ହଁ, ନିଶ୍ଚିତ ରୂପେ ଦୁର୍ଗାଶିଷ, ଯେଉଁଭଳି ଭାବରେ ଆଜି ବିଜେପି ପ୍ରୋଟେଷ୍ଟ କରିଛି ଏବଂ ଯେଉଁ ଆନ୍ଦୋଳନ କରିଛି, ଏସପି ଅଫିସ ଆଗରେ ସମ୍ମୁଖରେ ଯେଉଁଭଳି ଭାବରେ ବିକ୍ଷୋଭ ପ୍ରଦର୍ଶନ କଲା ଏବଂ ଗୋବିନ୍ଦ କୁମ୍ଭାର, ଯେହେତୁ ଗୋବିନ୍ଦ କୁମ୍ଭାରଙ୍କ ହାଜତ ମୃତ୍ୟୁ ଘଟଣାକୁ ପାଖାପାଖି 1.5 ମାସରୁ ଉର୍ଦ୍ଧ୍ୱ ବିତିଗଲାଣି ଏବଂ ଏଥିସହିତ ଯେଉଁ କର୍ମଚାରୀମାନେ ଥିଲେ, ଯେଉଁମାନେ ଅଭିଯୁକ୍ତ ଥିଲେ, ଯେଉଁ ପାଞ୍ଚ ଜଣ ପୋଲିସ କର୍ମଚାରୀ ଥିଲେ, ଦୁଇ ଜଣ ସବ୍ ଇନ୍ସପେକ୍ଟର, ଦୁଇ ଜଣ ଏଏସ୍ଆଇ ଏବଂ ଜଣେ କନଷ୍ଟେବଲ, ଏମାନଙ୍କୁ କେବଳ କାର୍ଯ୍ୟାନ୍ତର କରାଯାଇଥିଲା। କିନ୍ତୁ ଯେଉଁ ରୁବି କୁମ୍ଭାର ଅଭିଯୋଗ କରୁଥିଲେ ଯେ ତାଙ୍କର ଯେଉଁ ଏଫଆଇଆର ଦର୍ଜ କରିବା ପାଇଁ ସେ ଯାଇଥିଲେ, ଏସପିଙ୍କ ପାଖକୁ ଦେଖା କରିବାକୁ ଯାଇଥିଲେ, ଜିଲ୍ଲାପାଳଙ୍କ ପାଖକୁ ଦେଖା କରିବାକୁ ଯାଇଥିଲେ, କିନ୍ତୁ ତାଙ୍କୁ କେହି ମଧ୍ୟ ସହଯୋଗ କଲେ ନାହିଁ। ଏବଂ ଏବେ ଯେତେବେଳେ ଆସୁଛନ୍ତି ମୁଖ୍ୟମନ୍ତ୍ରୀ, ଖୋଦ୍ 13 ତାରିଖରେ ଆସୁଛନ୍ତି, ସେ ନିବେଦନ କରୁଛନ୍ତି ଯେ ମୁଖ୍ୟମନ୍ତ୍ରୀ ତାଙ୍କ କଥାକୁ ଶୁଣନ୍ତୁ। ଯଦି ସେ ନ ଶୁଣିବେ, ତାହେଲେ ଆଗାମୀ ଦିନରେ ବୋଧହୁଏ ସେ ଯାହା ଆମକୁ ପ୍ରତିଜ୍ଞା ଦେଉଥିଲେ ଯେ ଯିବେ, ମୁଖ୍ୟମନ୍ତ୍ରୀଙ୍କ ଦ୍ୱାରସ୍ଥ ମଧ୍ୟ ହେବେ। ଏ ଯେଉଁ କଥା ରହିଛି ଏଠି ଯେ କାହିଁକି ସେମାନଙ୍କ ଉପରେ କାର୍ଯ୍ୟାନୁଷ୍ଠାନ ଗ୍ରହଣ କରାଯାଉ ନାହିଁ? ଲଗାତାର 1.5 ମାସ ବିତିଗଲାଣି, ଏ ପର୍ଯ୍ୟନ୍ତ ଯେଉଁ ଏନ୍ଏଚ୍ଆରସିର ଗାଇଡଲାଇନ୍ ରହିଛି ବା ସୁପ୍ରିମକୋର୍ଟର ଗାଇଡଲାଇନ୍ ରହିଛି, ଯଦି କୌଣସି ହାଜତ ମୃତ୍ୟୁ ହେଉଛି, ତାହେଲେ ତଦନ୍ତ କରିବା ପାଇଁ ପ୍ରଥମେ ଗୋଟେ ଏଫଆଇଆର ଦର୍ଜ କରାଯିବା କଥା, ତାପରେ ତଦନ୍ତ କରାଯିବା କଥା। କିନ୍ତୁ ଏ ପର୍ଯ୍ୟନ୍ତ ମଧ୍ୟ କୌଣସି କାର୍ଯ୍ୟାନୁଷ୍ଠାନ ନେଲେ ନାହିଁ। ଏସପି ମଧ୍ୟ ଏଥିରେ ଚୁପ୍ ରହିଛନ୍ତି, କୌଣସି ପ୍ରକାର ପ୍ରତିକ୍ରିୟା ଦେଉନାହାନ୍ତି, ଜିଲ୍ଲାପାଳ ମୁହଁ ଖୋଲୁନାହାନ୍ତି। ତ ଏଠି କୌଣସି ନା କୌଣସି ଜାଗାରେ ଯଦି ଆମେ କହିବା, ସମସ୍ତେ ରୁବି କୁମ୍ଭାର ଅଛନ୍ତି କି ଆମ ସହିତ? ରୁବି କୁମ୍ଭାର ଅଛନ୍ତି କି? ଯଦି ଅଛନ୍ତି, ତାହେଲେ ମଳେ ତାଙ୍କୁ ପଚାରନ୍ତୁ ଯେ ଯେଉଁମାନେ ଅଛନ୍ତି ପୁଲିସ ଅଧିକାରୀ, ଯେଉଁମାନେ ଆସିଥିଲେ ସେଦିନ ରାତିରେ, ଏଫଆଇଆର କପି ତାଙ୍କର ରଖାଗଲାନି। ଏବେ ଯଦି ମୁଖିଆ ନ ଭେଟନ୍ତି ଏବଂ ଏମାନଙ୍କ ନ୍ୟାୟର ଲଢ଼େଇ କୋର୍ଟରେ ବି ଚାଲିବ, ତାଙ୍କର ସେତିକି, ଯେହେତୁ ତାଙ୍କ ସ୍ୱାମୀଙ୍କୁ ପିଟି ପିଟି ହତ୍ୟା କରାଯାଇଛି, ଏ ନ୍ୟାୟର ଲଢ଼େଇରେ ଅର୍ଗସ ତାଙ୍କ ସହିତ ପ୍ରଥମରୁ ଥିଲା ଏବଂ ଶେଷ ପର୍ଯ୍ୟନ୍ତ ରହିବ। ସେ ନ୍ୟାୟର ଲଢ଼େଇକୁ କଣ୍ଟିନ୍ୟୁ କରିବେ। ନିଅନ୍ତୁ ତାଙ୍କ ଶେଷ ରିଆକ୍ସନ୍, ମଳୟ। ନିଶ୍ଚିତ ପକ୍ଷେ ସିଧାସଳଖ ପ୍ରତିକ୍ରିୟା ରଖିବା ରୁବି କୁମାରଙ୍କ। ଯେହେତୁ କି ମୁଖ୍ୟମନ୍ତ୍ରୀ ଆସୁଛନ୍ତି 13 ତାରିଖ, ଆଉ ଯେଉଁମାନଙ୍କ ଉପରେ, ଆପଣଙ୍କ ଘରୁ ଆସିଥିଲେ ଯେଉଁ ପୋଲିସ ଅଫିସରମାନେ, ଯାହାଙ୍କ ଉପରେ ପୋଲିସ ଆକ୍ସନ୍ ନେବା କଥା ଆକ୍ସନ୍ ନେଉନି, ଆପଣ ଯେଉଁ ଏଫଆଇଆର ଦେଇଥିଲେ, ଏଫଆଇଆର ବର୍ତ୍ତମାନ ସମୟରେ ପୋଲିସ ରୁଜୁ କଲା କି, ଯେଉଁ ଦେଇଥିଲେ ଏସପି ଅଫିସରେ? ଏଯାକ 1.5 ମାସ ହେଇଗଲାନ ପାଖାପାଖି, ଆମର୍ କେସ୍ କେ ରେଜିଷ୍ଟର ବି ନି କରବାର୍ ତାର୍ ଲାଗି, ଆମର୍ ଏଫଆଇଆର୍ କେ ଦର୍ଜ ବି ନୁହେଁ କନ ତାର୍ ଲାଗି। ଆଉ ଯେନ୍କେ ଗଲେ ସେ ଆମର୍ ଏଫଆଇଆର୍ କେ ଫିରେଇ ଦଉଛନ୍ ଆମର୍ ନୁ, ଯେ କି ମୁଇଁ ଏତ୍କି ଅନୁରୋଧ କରୁଛେଁ କି ଯେ କି ଇମାନେ ତ ଆମର୍ ଏଫଆଇଆର୍ କେ ରଖବାର୍ ନି ବେଲେ ସିବିଆଇ ଯାଞ୍ଚ ହଉ। ଆଉ ସେମାନେ ଏଯାକ ସିବିଆଇ, ମୁଇଁ ତ ମୋର୍ କିଛୁ ନାଇଁ ମାଗବାର୍, ଖାଲି ଗୁଟେ ମାନ୍ ହଉଛେ ମୋର୍ ଯେ କି ମୋର୍ ସିବିଆଇ, ମୋର୍ ପହେଲା ଦାବି ହଉଛେ କି ମୋର୍ ସିବିଆଇ ଯାଞ୍ଚ ହଉ। ମୁଇଁ ତ ଏତ୍କି ଚାହୁଁଛେ କି ସିବିଆଇ ଯାଞ୍ଚ ହଉ ଆସିକରି, ଆଉ ମତେ ଓଡ଼ିଶା ପୁଲିସ, ଓଡ଼ିଶାବାସୀକୁ ମତେ ଆଉ ଭରସା ନାଇଁ ଯେ କି ମୋର୍ ବର୍କେ ନ୍ୟାୟ ମିଲି ପାରବା ବୋଲିକରି। ହେଥିଲାଗି ମୋର୍ ଅନୁରୋଧ ଯେ କି ସିବିଆଇ ଆସୁନ୍ ଆଉ ତଦନ୍ତ କରୁନ୍ ଆଉ ମୋର୍ ବର୍କେ ନ୍ୟାୟ ମିଲୁ। 1.5 ମାସ ଭିତରେ ଏସପି କେ ଯାଇକରି ଭେଟିଛ କି ସ୍ଥାନୀୟ ବିଧାୟକ ଆଇଛନ୍, ତୁମେ ଭେଟିଛନ୍? ନାଇଁ, ନାଇଁ, କିଏ ଆସବାର୍ ନାଇଁ। ଆମେ ଏସପି ଅଫିସ ଗଲେ ବି ଏସପି ଆମର୍ ରେଉତ ଯେନ୍ ହାତ ଯୋଡ଼ି କରି ଚାଲି ଯାଉଛନ୍। ତୁମର ବିଧାୟକ ଇନକେ କେବେ ଆସିଲେନ ଇ 1.5 ମାସ ଭିତରେ? ନାଇଁ, କେହେ ଆସବାର୍ ନାଇଁ ଆମର୍ ଘରକେ। ହେଇଟା ତ କହୁଛେଁ ଆଜ୍ଞା ମୁଇଁ, ଯେ କି ଆମର୍ ଘରେ ଆମେ କେନ୍ତା କରି ଚଲୁଛୁଁ, ଯେ କି ଆମର୍ ରୋଜଗାର ଯେ ଥିଲା, ସେଟାକେ ତ ଅଧା ରାତି ନେଇକରି ପିଟି ପିଟି ମାରିଦେଲେ, ଆଉ ସେ ତାକୁ ବିନା ଗଲତିରେ ନେଇକରି ପିଟି ପିଟି ମାରି ଦେଇଛନ୍। ଆର୍ ଏଯାକ ଦେଖି ନାଇଁ ଆସବାର୍ ତାର୍ ଲାଗି କେନ୍ତା ଅଛନ୍ ତାକର୍ ପରିବାର, ତାର୍ ଦୁଇଟା ଛୁଆ କେନ୍ତା ଅଛନ୍, ସେମାନେ ଏଯାକ ବି ଦେଖି ନୁହେଁ ଆସନ୍ ତାର୍ ଲାଗି। 1.5 ମାସ ହେଇଗଲାନ ମୋର୍ ବର୍କେ, ସେମାନେ ଫେର୍ ବି କିଛୁ ନୁହେଁ କନ ତାର୍ ଲାଗି, ତାକର୍ ଉପରେ କିଛୁ ଆକ୍ସନ୍ ନାଇଁ ନେବାର୍ ତାର୍ ଲାଗି, ସେମାନେ ଓପନଲି ବୁଲୁଛନ୍। ଯେହେତୁ ମୁଖ୍ୟମନ୍ତ୍ରୀ ଆଉଛନ୍ 13 ତାରିଖ, ତୁମେ ଭେଟବାର୍ ଲାଗି ଚେଷ୍ଟା କରବ। ଯଦି ଭେଟି ନାଇଁ ପାରଲେ କାଣା କରମି ଭାବୁଛ ଆଗକେ? କାଣା କରମୁ? ଯେନ୍ତା ଲଢୁଛୁ ହେନ୍ତା ଲଢ଼ମୁ, ଯେ କି ଆମର୍ ଲାଗି ଉଠୁତ୍ କରି ତାଙ୍କର୍ ଉପରେ କିଛି ଆକ୍ସନ୍ ନଉନ୍ ପୁଲିସ୍ ମାନଙ୍କର୍ ଉପରେ। ଆଉ ଆଗକେ ବି ଆଗାମୀ ଦିନରେ ଆଉ ଏନ୍ତା କିଛି ଘଟଣା ନାଇଁ ହଉ ବୋଲିକରି ଆମେ ତାଙ୍କୁ ସବୁବେଲେ ଚେଷ୍ଟା କରମୁ ଯେ କି ଆମର୍ କଥା ଶୁନୁ ଆଉ ଆଗକେ ଯାଇକରି ବି କିଛି ତାଙ୍କର୍ ଉପରେ ଆକ୍ସନ୍ ନଉ। 1.5 ମାସ ଭିତରେ କେତେ ଲଢ଼େଇ କରିଛ ତୁମର ନ୍ୟାୟ ପାଇବାର୍ ଲାଗି? କେତେ କେନ୍ କେନ୍ ଜାଗା ଗଲନ, କେତେ ଲଢ଼େଇ କରୁଛ? ଏସପି ଅଫିସ ଯାଉଛୁ, କଲେକ୍ଟର ଅଫିସ ଯାଉଛୁ, ଆମେ ଥାନା ଘେରାଉ କରୁଛୁ, ସବୁ ଜାଗାରେ ଆମେ ଯେନ୍ ଯେନ୍ ନୁ ନ୍ୟାୟ ପାଇବା ବୋଲି ମତେ ଆଶା ଲାଗୁଛେ, ସବୁ ଜାଗାକେ ଯାଉଛୁ। ଆଜ୍ 7 ତାରିଖ ବି ଆମେ ଯାଇଥିନୁ କୋର୍ଟକେ, କୋର୍ଟରୁ ବି ଆମକୁ 15 ତାରିଖ ଆସବ ବୋଲିକରି କହିଛନ୍। ଆଉ ମତେ ଯେନ୍ ଯେନ୍ ନୁ ବି ମତେ ଭରସା ଲାଗୁଛେ କି ମୁଇଁ ଉମିଦ ପାଇମି କହିକରି ସେ ଜାଗାକେ ସବୁଆଡ଼େ ଯାଉଛେଁ। ଆଉ ଥକି ଯାଇକରି ମୁଇଁ ଘରେ ବସି ଯାଇଛେଁ। ଆଉ ଆମର୍ ଆସୁଛନ୍ ନବୀନ ପଟ୍ଟନାୟକ ବେଲେ ମୁଇଁ ଯେହେତୁ ଆମର୍ ଓଡ଼ିଶାକେ ଆସୁଛନ୍ ବେଲେ ମୁଇଁ ତାଙ୍କୁ ଅନୁରୋଧ କରୁଛେଁ କି ଆସିକରି ଟିକେ ଦେଖୁନ୍ କି ଆମେ କେନ୍ତା କରି ଚଲୁଛୁଁ। ଆମର୍ ବିନା ଗଲତିରେ, ବିନା କାରଣରେ ଯଦି ଆମର୍ ଦଲିତ ପରିବାରକେ ଏତେ ଅତ୍ୟାଚାର କରିଛନ୍ ବେଲେ ଆସିକରି ତାପନେ ବି ଟିକେ ଦେଖୁନ୍। ଆମର୍ ଗରିବ ମାନଙ୍କର୍ ଲାଗି ଏତେ ଲଢୁଛନ୍ ବେଲେ ଆମର୍ ଲାଗି ବି ଟିକେ, ଆମକୁ ବି ଆମର୍ ଘରକେ ଆସିକରି ସାହାଯ୍ୟ ହେଇକରି ଆମକୁ ବି ଟିକେ ଦେଖିକରି ଯାଉନ୍ କି ଆମେ କେନ୍ତା କରି ଚଲୁଛୁଁ କହିକରି। ନିଶ୍ଚିତ ଭାବେ ଦେଖୁଥିଲେ ଯେଉଁ ଭଳି ଭାବେ ପ୍ରତିକ୍ରିୟା ନେଉଥିଲେ ଯେ ସିଧାସଳଖ କହୁଥିଲେ ନା ଏବେ ପାଖାପାଖି 1.5 ମାସ ବିତିଗଲା ଘଟଣାକୁ ନା ଏବଂ ନା ତ ଏପର୍ଯ୍ୟନ୍ତ ବରଗଡ଼ ଏସପି ଗୋବିନ୍ଦ କୁମ୍ଭାରଙ୍କ ସ୍ତ୍ରୀଙ୍କୁ ଭେଟୁଛନ୍ତି, ନା ତ କିଛି ପ୍ରତିଶ୍ରୁତି ଦିଆଯାଉଛି ଯେ ତାଙ୍କୁ ନ୍ୟାୟ ମିଳିବ, ନା ତ ସ୍ଥାନୀୟ ବିଧାୟକ ଭେଟୁଛନ୍ତି, ନା ତ ସେଇ ଜିଲ୍ଲାର ମନ୍ତ୍ରୀ ଏବଂ ମହିଳା ବିଧାୟିକା ଯିଏକି ବିଜେଡିର, ଯିଏକି ବାରମ୍ବାର ଏ ମମିତା ମେହେର ଘଟଣାରେ ମଧ୍ୟ ଆପଣ ମନେ ଥିବ ଯେ ସିଧାସଳଖ ଆସିଲେ, କହିଲେ ଛୋଟ ଘଟଣାଟେ, ତାକୁ ନେଇ ବିରୋଧୀ ରାଜନୀତି କରୁଛନ୍ତି। ଯଦି ରାଜନୀତି କରାଯାଉଛି, ତାହେଲେ ଶାସକ ଦଳ କେଉଁଠି ରହିଛି ଏବଂ ଗୋବିନ୍ଦ କୁମ୍ଭାରଙ୍କ ପରିବାରକୁ ଯାଇକି ଆପଣ କ'ଣ ପାଇଁ ଭେଟୁନାହାନ୍ତି ସ୍ନେହାଙ୍ଗିନୀ ଛୁରିଆ, ତାହା ମଧ୍ୟ ବଡ଼ ପ୍ରଶ୍ନ। ତ ଦେଖିବାକୁ ବାକି ରହିଲା ଏଇ କେସ୍ରେ ତାଙ୍କୁ ନ୍ୟାୟ ମିଳୁଛି କି ନାହିଁ। ଆପଣଙ୍କର ମନେ ଥିବ ଦୁର୍ଗାଶିଷ, ଏବେ ଏକ ପିକ୍ଚର ଆସିଛି ଜୟ ଭୀମ। ସେଇ ପିକ୍ଚର ମଧ୍ୟ ଯାହା ରହିଛି ବିଷୟବସ୍ତୁ, ତାହା ହେଉଛି ହାଜତ ମୃତ୍ୟୁକୁ ନେଇ ଏବଂ ତାକୁ ମଧ୍ୟ ଦେଖି ସାରିଲା ପରେ ଶାସକ ଦଳର କର୍ମୀ ନେତା ମଧ୍ୟ ପ୍ରଶଂସା କରୁଥିବେ, ତାଳି ମଧ୍ୟ ମାରୁଥିବେ। କିନ୍ତୁ ଯେତେବେଳେ ରିଅଲରେ ସେଭଳି ଘଟଣା ଘଟୁଛି, ସେତେବେଳେ ଗୋବିନ୍ଦ କୁମ୍ଭାରଙ୍କ ପରିବାର ପ୍ରତି ସମବେଦନା ଜ୍ଞାପନ କରିବା ତ ଦୂରର କଥା, ସେ ନେଇ ଗୋଟେ ପଦ ମଧ୍ୟ ମୁହଁ ଖୋଲୁନାହାନ୍ତି। ତା ମଧ୍ୟ ଦୁର୍ଭାଗ୍ୟର କଥା କୁହାଯାଇପାରେ। ସେଥିପାଇଁ ଅପୂର୍ବ ଯେ ମୋ ପରିବାରରୁ ବାଦ କି, ଏବଂ ଏ ପ୍ରସଙ୍ଗ ଅର୍ଗସ ପ୍ରଥମରୁ ହିଁ ରୁବି କୁମ୍ଭାରଙ୍କ ସହିତ ଛିଡ଼ା ହେଇଛି ଏଇଥିପାଇଁ, କାରଣ ଇଏ ଆମ ପାଇଁ ସବୁଠୁ ବଡ଼ ଖବର ଯେ ଗୋଟେ ଗରିବ ଦଳିତ ବୋଲି ତାକୁ ପିଟି ପିଟି ମାରିଦେବ, ଏଫଆଇଆର ହବନି, ଆକ୍ସନ ହବନି। ଏମିତି ଇଏ ମାକୁ ସମ୍ମାନ, ଏମିତି ମୋ ପୁଲିସ କାମ କରୁଛି। ଏବଂ ଆପଣମାନେ ବି ନ୍ୟାୟ ଚାହୁଁଥିବେ ନିହାତି, ଏ ଭଉଣୀକୁ ନ୍ୟାୟ ମିଳୁ, ରୁବି କୁମ୍ଭାରକୁ। ଆପଣ ଟିକେ ରୁବିଙ୍କୁ ଆଣନ୍ତୁ ସ୍କ୍ରିନ୍କୁ। ମୁଁ ତାଙ୍କୁ ଏ ପ୍ରତିଶ୍ରୁତି ଦେବା ପାଇଁ ଚାହୁଁଛି, ଅର୍ଗସ ଏ ପ୍ରତିଶ୍ରୁତି ଦେବା ପାଇଁ ଚାହୁଁଛି ଯେ ରୁବି ମ୍ୟାଡମ, ଇଏ ରୁବି ଭଉଣୀ, ଆମେ ଆପଣଙ୍କ ସହିତ ଅଛୁ ଏବଂ ଏଇଥିପାଇଁ ଅଛୁ ଯେ ଆପଣ ନ୍ୟାୟର ଲଢ଼େଇ ଲଢ଼ୁଛନ୍ତି, ଆପଣଙ୍କ ସ୍ୱାମୀଙ୍କୁ ପିଟି ପିଟି ମାରି ଦେଇଛନ୍ତି। ଆପଣଙ୍କୁ ମୁଁ ଏଇଥିପାଇଁ ଧନ୍ୟବାଦ ଦଉଛି ଯେ ଆପଣ ଗୋଟେ ସିଷ୍ଟମ ଏଗେନଷ୍ଟରେ ଫାଇଟ୍ କରୁଛନ୍ତି, ଯେଉଁମାନେ ଆପଣଙ୍କ ସ୍ୱାମୀଙ୍କୁ ହତ୍ୟା କରିଛନ୍ତି। ଆମେ ଆପଣଙ୍କ ସହିତ ଅଛୁ, ଏ ପ୍ରତିଶ୍ରୁତି ଆମେ ଦଉଛୁ, ଯେପର୍ଯ୍ୟନ୍ତ ଆପଣଙ୍କୁ ନ୍ୟାୟ ମିଳିନି। ରାଜ୍ୟବାସୀ, ଆପଣ ବି ଫେସବୁକକୁ ଯାଆନ୍ତୁ ଏବଂ ଜଷ୍ଟିସ୍ ଫର୍ ଗୋବିନ୍ଦ ହ୍ୟାଶଟ୍ୟାଗ କରନ୍ତୁ। କମ୍ ସେ କମ୍ ମୁଖିଆଙ୍କ କାନକୁ ଯାଉ ଏବଂ ଆସିକି ଭେଟନ୍ତୁ ଆଉ ଦେଖନ୍ତୁ ଯେ ଏ ଭଉଣୀର କିଭଳି ଅବସ୍ଥା, ତାର ଦୁଇଟି ପିଲା, ଶାଶୁ, ଶ୍ୱଶୁର, ନଣନ୍ଦ ସମସ୍ତଙ୍କ ଇଏ ଥିଲେ ରୋଜଗାରିଆ ପୁଅ ଗୋବିନ୍ଦ। ତାଙ୍କୁ ହରେଇଲା ପରେ ଇଏ ଫ୍ୟାମିଲି କଣ୍ଡିସନ କ'ଣ, ତାଙ୍କର ଦୋଷ କ'ଣ ଥିଲା, ଆଉ ତାଙ୍କୁ ନ୍ୟାୟ ମିଳିବ ନା ନାହିଁ? ହ୍ୟାଶଟ୍ୟାଗ କରନ୍ତୁ ଜଷ୍ଟିସ୍ ଫର୍ ଗୋବିନ୍ଦ। ଏବଂ ଏଇଥିପାଇଁ ଆମେ ଯେଉଁ ଟପିକ୍ ରଖିଥିଲୁ ଏବଂ ମୋ ସହଯୋଗୀ ଅପୂର୍ବ ବି ଯେଉଁ କଥା କହୁଥିଲେ ଯେ ମୋ ପରିବାରରୁ ବାଦ, ଏବଂ ଇଏ ବଡ଼ ପ୍ରସଙ୍ଗ, ଯେପର୍ଯ୍ୟନ୍ତ ଇଏ ନ୍ୟାୟ ମିଳିନି ଏବଂ ଯେପର୍ଯ୍ୟନ୍ତ ରୁବି କୁମ୍ଭାରଙ୍କୁ ନ୍ୟାୟ ମିଳିନି, ଜଷ୍ଟିସ୍ ପାଇନାହାନ୍ତି, ସେ ପର୍ଯ୍ୟନ୍ତ ଆମର ବି ଏ ଅଭିଯାନ ଜାରି ରହିବ, କାରଣ ରାଜ୍ୟର ଗୋଟେ ଗରିବ ଦଳିତ ଭଉଣୀ ନ୍ୟାୟ ପାଇଁ ଲଢ଼େଇ କରୁଛି। ବିଲକୁଲ। ଶେଷ ହେଉଛି। ଏବଂ ମୋ ପରିବାରରୁ ବାଦ, ମୁଖ୍ୟମନ୍ତ୍ରୀ ପୁଣି ଥରେ ପ୍ରମାଣିତ କରନ୍ତୁ ଯାଇକି ଯେ ନାଇଁ, ମୋ ପରିବାରର ସଦସ୍ୟ ହେଉଛନ୍ତି ଗୋବିନ୍ଦ କୁମ୍ଭାରଙ୍କ ପରିବାର। ନହେଲେ କେବଳ ନାରା ହିଁ ନାରା ହିଁ ସୀମିତ ରହିଯିବ ଏଇ ନାରା। ଏବଂ ପୁଣି ଥରେ ରାଜ୍ୟ ସରକାରଙ୍କ କଥା ଆଉ କାମରେ ଯେ କେତେ ଆକାଶ ପାତାଳ ଫରକ, ଏବଂ ତାକୁ ପୁଣି ଥରେ ରାଜ୍ୟବାସୀ ଉପହାସ କରିବା ଛଡ଼ା ଆଉ କିଛି ହେବ ନାହିଁ। ତ ସମୟ ସରିଛି। ମୋ ପରିବାରରୁ ବାଦ ଆମର ଏହି ସ୍ୱତନ୍ତ୍ର ଉପସ୍ଥାପନା, ଗୋବିନ୍ଦଙ୍କୁ ନ୍ୟାୟ ପାଇଁ, ତାଙ୍କ ପରିବାରକୁ ନ୍ୟାୟ ପାଇଁ ଆମର ଏହି ସ୍ୱତନ୍ତ୍ର ଉପସ୍ଥାପନାକୁ ଏଇଠି ରଖୁଛୁ। ମତେ, ମୋ ସହଯୋଗୀ ଦୁର୍ଗାଶିଷକୁ ବିଦାୟ ଦିଅନ୍ତୁ। ନମସ୍କାର। ନମସ୍କାର।